ສະຫວັດດີຄັບຜົມ ສະຫວັດດີຄັບພໍ່ແມ່ພີ່ນ້ອງ FC ໄທລາວໝົດສູ່ຜູ້ສູ່ຄົນເນາະ. ຕອນນີ້ກໍບ່າວຕົ້ນຢູ່ທີ່ສະຖານີລົດໄຟຟ້າສາຍສີແດງດອນເມືອງນັ້ນເອງທຸກຄົນເນາະ. ດ້ານຫຼັງຂອງບ່າວຕົ້ນເປັນສະໜາມບິນດອນເມືອງເນາະ, ສະໜາມບິນທີ່ທຳໃຫ້ບ່າວຕົ້ນໄດ້ນັ່ງເຄື່ອງບິນຄັ້ງແລກໃນປະເທດໄທ ຄືສະໜາມບິນດອນເມືອງ, ສາຍການບິນແອເອເຊຍ ດອນເມືອງ ນະຄອນພະນົມເນາະທຸກຄົນ. ທີ່ບ່າວຕົ້ນໄດ້ກັບໄປ ພີ່ນ້ອງອາດຈະໄດ້ເຫັນເນາະ, ບ່າວຕົ້ນກໍໄດ້ລົງຄລິບໃຫ້ພີ່ໃຫ້ນ້ອງໄດ້ເບິ່ງເນາະ. ເປັນຄັ້ງແລກຂອງບ່າວຕົ້ນນະທຸກຄົນ, ເປັນຄັ້ງແລກ ແລະກໍມີຄວາມໃຝ່ຝັນໃນຄັ້ງໜຶ່ງຂອງຊີວິດບ່າວຕົ້ນເນາະທຸກຄົນ ວ່າບ່າວຕົ້ນຢາກນັ່ງເຄື່ອງບິນສັກຄັ້ງໜຶ່ງ. ເພາະວ່າຄວາມໃຝ່ຝັນຂອງບ່າວຕົ້ນແຕ່ຍັງນ້ອຍເນາະ ຢາກນັ່ງເຄື່ອງບິນສັກຄັ້ງໜຶ່ງ. ບ່າວຕົ້ນກໍໄດ້ມາຂຶ້ນເນາະ, ໄດ້ໃຫ້ເຖົ້າແກ່ເພິ່ນຈອງຕົ໋ວໃຫ້ ຈອງຕົ໋ວໃຫ້ ແລ້ວກໍບ່າວຕົ້ນກໍໄດ້ມາຂຶ້ນຢູ່ໃນຕົວໃນລາຄາ 1,700 ບາດເນາະ. ດອນເມືອງ ນະຄອນພະນົມເນາະ, ບ່າວຕົ້ນກໍໄດ້ຂຶ້ນຄັ້ງແລກເນາະ. ຖາມຄວາມຮູ້ສຶກຂອງບ່າວຕົ້ນວ່າຕົກໃຈບໍ່? ບ່າວຕົ້ນບອກໄດ້ເລີຍວ່າ ຖ້າວ່າມີເບກນະ ບ່າວຕົ້ນຢາກເບກ, ບ່າວຕົ້ນແບບວ່າບໍ່ຢາກຂຶ້ນເຄື່ອງເລີຍ. ເວລາເຄື່ອງຂຶ້ນເນາະ, ເວລາເຄື່ອງທະຍານຂຶ້ນຟ້າທຸກຄົນ, ເຮົາຊິຕົກໃຈໝ່ອງນີ້ແຫຼະ. ຖ້າເຄື່ອງຂຶ້ນໄປຂ້າງບົນແລ້ວກະ ເຮົາກະທຳໃຈໄດ້ທຸກຄົນເນາະ. ນີ້ຄືສະໜາມບິນດອນເມືອງທຸກຄົນ, ສະໜາມບິນທີ່ເກົ່າແກ່ທີ່ສຸດນະ ກໍວ່າໄດ້ນະ ຢູ່ໃນປະເທດໄທທຸກຄົນ. ທ່າອາກາດສະຍານດອນເມືອງເນາະ, ດອນເມືອງ International Airport ທຸກຄົນ ນີ້ເນາະ. ບ່າວຕົ້ນຊິໃຫ້ເບິ່ງກ້ອງຫຼັງທຸກຄົນ, ບ່າວຕົ້ນຊິໃຫ້ເບິ່ງກ້ອງຫຼັງເນາະ. ນີ້ຄັບທຸກຄົນ ນີ້ຄັບ ລົດບັສຂອງແອເອເຊຍ ລົດບັສທີ່ແອເຢັນທີ່ສຸດກໍວ່າໄດ້ນະທຸກຄົນເນາະ, ແອເຢັນທີ່ສຸດກໍວ່າໄດ້ເນາະ. ບ່າວຕົ້ນເຄີຍສຳຜັດແລ້ວ ແອເຢັນແຮງທຸກຄົນ ແອເຢັນແຮງຄັບ. ໂອ້ ທຸກຄົນ ໂອ້ໂຫ ພີ່ນ້ອງເນາະ ມາແລ້ວ ມາແລ້ວທຸກຄົນ ແອເອເຊຍມາແລ້ວ ມາແລ້ວ ມາແລ້ວ ມາແລ້ວ. ໂອ້ ວ້າວ ພີ່ນ້ອງ ໂອ້ ໄປແລ້ວທຸກຄົນ. ນີ້ໆໆ ເວລາເຄື່ອງເທກອອຟແບບນີ້ແຫຼະທຸກຄົນເນາະ. ຂຶ້ນແລ້ວ ຂຶ້ນແລ້ວ ຂຶ້ນແລ້ວ. ຕອນນີ້ແຫຼະບ່າວຕົ້ນຢ້ານທີ່ສຸດທຸກຄົນ. ນີ້ແຫຼະ ນີ້ແຫຼະ ຕອນນີ້ແຫຼະບ່າວຕົ້ນຢ້ານທີ່ສຸດ. ນີ້ໆໆ ຕອນຂຶ້ນແບບນີ້ບ່າວຕົ້ນຢ້ານທີ່ສຸດ. ຂຶ້ນແລ້ວພຸ້ນ ຂຶ້ນໄປແລ້ວ ຂຶ້ນໄປແລ້ວ. ໂອ້ໂຫ ຂໍໃຫ້ທຸກຄົນເດີນທາງດ້ວຍຄວາມສະຫວັດດີພາບຄັບຜົມ. ໄປແລ້ວທຸກຄົນ ໄປແລ້ວພຸ້ນ. ວູ້ ສຸດຍອດຄັບ. ຂໍໃຫ້ທຸກຄົນໂຊກດີຄັບຜົມ. ຈຸດຈອດຮັບສົ່ງບໍລິເວນແຈ້ງວັດທະນະຊອຍ 5 ໂດຍໃຫ້ບໍລິການທຸກ 30 ນາທີ ໃນວັນຈັນເຖິງວັນສຸກ ຕັ້ງແຕ່ເວລາ 6 ນາລິກາ. ນີ້ຄືສະຖານີລົດໄຟຟ້າສາຍສີແດງເນາະ ລັງສິດ ບາງຊື່ເນາະ ລັງສິດ ສະຖານີກຸງເທບອະພິວັດ. ລົດໄຟທີ່ມີຄວາມເລັວ 160 ກິໂລແມັດຕໍ່ຊົ່ວໂມງທຸກຄົນເນາະ, ທຽບເທົ່າກັບລົດໄຟຟ້າຄວາມເລັວສູງຂອງປະເທດລາວເນາະ. ໃນລາຄາ 20 ບາດທຸກຄົນ ໃນລາຄາ 20 ບາດ. ຂ້າງໃນຫຼູຫຼາສະອາດ ແອເຢັນທຸກຄົນ. ໜຶ່ງໃນສາຍລົດໄຟທີ່ບ່າວຕົ້ນມັກທີ່ສຸດໃນປະເທດໄທເນາະ, ລົດໄຟຟ້າສາຍສີແດງທຸກຄົນ ສະອາດ ນິ້ມ ສຸດຍອດເລີຍ. ອີກສາຍໜຶ່ງເນາະທຸກຄົນເນາະ ສຸດຍອດຄວາມສະອາດ ລາຄາຖືກທຸກຄົນ ລາຄາຖືກ. ບ່າວຕົ້ນກໍຂໍບຸນຂອບຄຸນລັດຖະບານໄທເນາະ ທີ່ເພິ່ນມີນະໂຍບາຍ 20 ບາດຕະຫຼອດສາຍເນາະທຸກຄົນ. ບ່າວຕົ້ນກໍໄດ້ມາ ໄດ້ສຳຜັດແລ້ວເນາະ. ໄລອອນຄັບທຸກຄົນ ໄລອອນ ໄລອອນ ໄລອອນຄັບ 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 ໄລອອນມາແລ້ວຄັບ ໄລອອນຄັບ. ໄລອອນຄັບທຸກຄົນ. ນີ້ລະບົບຄົມມະນາຄົມຂອງປະເທດໄທເນາະ, ສາຍການບິນ, ລົດໄຟຟ້າ, ລົດໂດຍສານ. ນີ້ຄັບທຸກຄົນ ໄລອອນຄັບ ໄລອອນ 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 ນີ້ຄັບ. ບ່າວຕົ້ນກໍບໍ່ເຄີຍຄິດເຄີຍຝັນວ່າບ່າວຕົ້ນເອງນີ້ຊິໄດ້ແບບໄດ້ນັ່ງເຄື່ອງບິນສັກຄັ້ງໜຶ່ງນະທຸກຄົນ. ບ່າວຕົ້ນບໍ່ເຄີຍຄິດເຄີຍຝັນ ຈົນກະທັ່ງມາຢູ່ປະເທດໄທ ບ່າວຕົ້ນກໍເລີຍແບບວ່າມີຄວາມກ້າ ຫາເງິນໄດ້ ມີເງິນເດືອນ. ບ່າວຕົ້ນກໍຝັນມາຫຼາຍປີແລ້ວລະ ຝັນມາ 5-6 ປີແລ້ວລະ ເລີ່ມມີຄວາມຝັນຫັ້ນນະ ວ່າຢາກນັ່ງເຄື່ອງກັບບ້ານສັກຄັ້ງໜຶ່ງ. ເວົ້າກັບເຖົ້າແກ່ເນາະ ວ່າບ່າວຕົ້ນນະຢາກນັ່ງເຄື່ອງກັບບ້ານສັກຄັ້ງໜຶ່ງ. ເວົ້າກັບເຖົ້າແກ່ ເຖົ້າແກ່ວ່າ ເອີ ມັນບໍ່ຍາກດອກ ນັ່ງໄດ້ ເອີ ນັ່ງໄດ້ ມັນກໍເໝືອນລົດທົວນີ້ແຫຼະ ເຖົ້າແກ່ວ່າຈັ່ງຊີ້ເນາະ. ຕ່າງແຕ່ວ່າມັນບິນຢູ່ໃນອາກາດເນາະ ເວລາຊື້ຕົ໋ວຂຶ້ນເຄື່ອງຂຶ້ນອະໄລກໍມັນງ່າຍໆ ກໍງ່າຍໆ ເໝືອນລົດທົວເລີຍແຫຼະ ເຮົາໄມ່ຮູ້ເຮົາກໍຖາມເຂົາເນາະ. ເຖົ້າແກ່ບ່າວຕົ້ນແບບແນະນຳບ່າວຕົ້ນ ຈົນມາຮອດປີ 68 ທຸກຄົນເນາະ ຈົນມາຮອດປີ 68 ບ່າວຕົ້ນເລີຍໄດ້ຂຶ້ນເຄື່ອງເປັນຄັ້ງແລກເນາະ ໃນຄວາມຝັນຂອງບ່າວຕົ້ນກໍເປັນຈິງ. ບ່າວຕົ້ນກໍຢາກຂອບບຸນຂອບຄຸນປະເທດໄທເນາະ ຂອບບຸນຂອບຄຸນເຖົ້າແກ່ໄທ ຂອບບຸນຂອບຄຸນພື້ນແຜ່ນດິນໄທເນາະ. ຖ້າວ່າບໍ່ມີປະເທດໄທ ບ່າວຕົ້ນກໍອາດຈະໄດ້ແຕ່ເໝືອນໝາເຫົ່າເຄື່ອງບິນເນາະ ເໝືອນໝາເຫົ່າເຄື່ອງບິນ ແຕ່ໄມ່ໄດ້ສຳຜັດກັບເຄື່ອງບິນ. ແອເອເຊຍຄັບທຸກຄົນ. ນີ້ຄັບທຸກຄົນ ແອເອເຊຍມາແລ້ວຄັບ. ໄລອອນຂຶ້ນໄປແລ້ວຄັບທຸກຄົນ ໄລອອນຂຶ້ນໄປແລ້ວ ໄລອອນຂຶ້ນໄປແລ້ວ. ດຽວໆ ຖາມຄວາມຮູ້ສຶກໜ່ອຍນີ້ ຈັກ 1 ນາທີ ຢາກຖາມຄວາມຮູ້ສຶກຫັ້ນນະ. ເອົາອີກແລ້ວນີ້. ເອົາ ຈັບໃຫ້ແດ່ ເອີ ຈັບໄວ້ ຈັບໄວ້. ຢາກຊິໂພສຄລິບ. ຢາກຖາມຄວາມຮູ້ສຶກຫັ້ນໃດ ແບບເປັນຈັ່ງໃດມາເຫັນແລ້ວ? ຕື່ນເຕັ້ນ. ຄັ້ງແລກໃນຊີວິດຂອງເຈົ້າບໍ່ນີ້? ແມ່ນ ຕື່ນເຕັ້ນ. ນີ້ຖ່າຍບໍ່ຍອດເລີຍ ນີ້ຖ່າຍ. ຖາມບໍ່ຍອດແລ້ວກໍຖາມຄົນດີກວ່ານີ້ ຖາມຄົນນີ້ວ່າຕື່ນເຕັ້ນບໍ່ນີ້? ຮະ? ຕື່ນເຕັ້ນ ຕື່ນເຕັ້ນ. ຄັ້ງແລກໃນຊີວິດບໍ່ເຈົ້າທີ່ເຈົ້າເຫັນນີ້? ຄັ້ງແລກໃນຊີວິດພີ່ນ້ອງ. ຖ່າຍຮູບໄປໃຫ້ບໍ່ຍອດເດີ. ໂອ້ຍ ພີ່ນ້ອງ ພີ່ນ້ອງ ພີ່ນ້ອງ. ໂອ້ຍ ເຈົ້າຊິວ່າຄົນຢູ່ບ້ານເຮົາ ເຈົ້າຊິວ່າບ້ານນອກ ບ້ານນອກແຫຼະ. ບ້ານນອກກະຢ່າ ບ້ານນອກກະຢ່າ ໃນເມືອງຫະ ໃຫ້ມັນມາເບິ່ງ ໃຫ້ມັນມາເບິ່ງ ຢູ່ ຜູ້ຢູ່ໃນເມືອງນະ. ບ່າວຍອດນີ້ບ້ານນອກນີ້ໄດ້ເຫັນແລ້ວເດ້ ບ່າວຍອດນີ້ຄົນບ້ານນອກໄດ້ເຫັນ ໄດ້ສຳຜັດແລ້ວ ໄດ້ມາເຫັນຕົວຈິງແລ້ວນະ. ບ່າວຍອດກະວ່າຊິໄດ້ຂຶ້ນຢູ່ບໍ່ສັກຄັ້ງໜຶ່ງ? ບ່າວຍອດຍັງຢ້ານຢູ່. ຢ້ານ. ເອີ ແຕ່ວ່າຄວາມວ່າຢາກຂຶ້ນບໍ່ ຢາກຂຶ້ນຢູ່ ບ່າວຍອດຢ້ານເມົາເຄື່ອງບິນ. ຄັນວ່າມີ FC ໃຈດີຈອງຕົ໋ວໃຫ້ບ່າວຍອດຊິຂຶ້ນບໍ່? ຂຶ້ນໄປໃສລະບາດນີ້? ເອົ້າ. ໄປອຸດອນ ໄປຊຽງໃໝ່ ໄປນະຄອນພະນົມ. ກະຖ້າມີກະຢາກຂຶ້ນຢູ່ ຢາກຂຶ້ນຢູ່ ແຕ່ບໍ່ຮູ້ວ່າຊິຂຶ້ນໄດ້ບໍ່ ຢ້ານຫັ້ນນະ. ຢ້ານ. ຢ້ານ. ເບິ່ງມັນຂຶ້ນນະ ໄປຈົດມັນຂຶ້ນນະ ເວລານັ້ນນະ ເວລາເພິ່ນສະຕາດນະ ແບບນີ້ນະ ມັນແບບວ່າ ແບບວ່າ ຄືວ່າເຮົາຊິເປັນຕາຢ້ານຕອນເວລາຂຶ້ນນີ້ນະ. ອໍ ເວລາໄປແລ້ວລະສະຖຽນເລີຍບໍ່ບາດນີ້? ສະຖຽນ. ອໍ ຄືບໍ່ໄດ້ຢຸດບໍ່ໄດ້ຢັດເລີຍ. ອໍ ເວລາຂຶ້ນນັ້ນຢ້ານອີ່ຫຍັງນະ? ຖາມວ່າຢ້ານອີ່ຫຍັງນະ? ເວລາຂຶ້ນນະຢ້ານຫຍັງ? ເອົາ ເວລາຂຶ້ນນະ. ເອົາ ຢ້ານເວລາ ມັນສູງນະ. ມັນມຸມສູງ ມັນໂຍກມັນເຢກເດ້ ບໍ່ມີໂຍກບໍ່ເຢກ. ເອົ້າ ມັນກະຊິແບບວ່າ ມັນຊິມີຄື້ນມີລົມນີ້ແຫຼະ ງ່າຍໆຊະ. ອໍ ຕົກຫຼຸມອາກາດ. ເອົາ ມີຫຼຸມຢູ່ເທິງອະ. ຫຼຸມອາກາດນຳໃດ. ໂອ້ ເອົາແນ່ ມັນຢູ່ໃສຊິຫຼຸມຢູ່ ມີຫຼຸມຢູ່ເທິງເດ້. ມີ ລາງເທື່ອກໍລົມໄປຫຍັງ ມັນກໍຊິນັ້ນແຫຼະເນາະ. ໂອ້ ຂຶ້ນໄປແລ້ວພີ່ນ້ອງ ຂຶ້ນໄປແລ້ວ. ຖ່າຍບໍ່ຍອດເດີ ຖ່າຍບໍ່ຍອດເດີ. ໃກ້ບໍ່ໄດ້ບໍ່? ໃກ້ບໍ່ໄດ້ ເພິ່ນຫ້າມເດ້. ໂອ້ ພີ່ນ້ອງ ພີ່ນ້ອງ ພີ່ນ້ອງ. ອັນນີ້ສາຍການບິນ ເຈົ້າອ່ານໄດ້ບໍ່ນີ້? ດຽວໆ ຖາມນີ້ ເຈົ້າຈົບ ມ.ໃດ? ຈົບ ມ.ໃດ? ມ.5. ມ.5. ແມ່ນ. ອ່ານໄດ້ບໍ່? ອ່ານໄດ້ບໍ່? ຢູ່ໃນຂ້າງເຄື່ອງບິນນະ. ໄດ້ຢູ່. ເອົາໄວ້ຢູ່ໃດ? ໃສອ່ານ. ດີໆໆ. ແອຫຍັງຫັ້ນນະ? ແອເອເຊຍບໍ່? ແອລາຍ ແອເອເຊຍ. ເອີ ກໍແມ່ນແລ້ວ ແອເອເຊຍເນາະ. ເອີ ຄອມອີກເດ້ນີ້ ທາງຫຼັງມັນນະ. ເອີ aasia.com. ອໍ aasia.com. ເອີ ຄື ໄອ້ ມີຈັກອັນຢູ່ນີ້ນະ? ມີຈັກ ຄືສາຍການບິນນະ. ເອີ ຫຼາຍໃດ໋. ເອົ້າ ຄືມີຫຼາຍແທ້ນະ? ຄືຄົນລະສີຊັ້ນນະ? ມັນກໍມີຫຼາຍບໍລິສັດ. ອໍ ມີຫຼາຍສາຍປະກອບ ນົກແອ ແອເອເຊຍ ຫຼາຍໆຢ່າງເນາະ. ເອົ້າ ຄືມີ ອໍ ມີສີນັ້ນອີກ ສີ ມີທຸກສີຕົວເລີຍນັ້ນນະ. ມີຫຼາຍ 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 ມີຫຼາຍ. ອໍ ຢູ່ນີ້ ເອົ້າ ມີຫຼາຍ ມີໄລອອນອີກ. ໄອ້ຂີ່ມາຫັ້ນແລ້ວວົນມານີ້. ເອີ ກໍເຂົາມາຮັບຜູ້ໂດຍສານ. ເອົາ ເຮັດຄືລົດນີ້ກໍໄດ້ບໍ່? ຫັ້ນນະ ນັ້ນນະ. ອັນໃດ? ຂັບຄືລົດນີ້ກໍໄດ້ນະ. ແບບນັ້ນແຫຼະເນາະ ກໍຄ່ອຍບິນໄປນັ້ນແຫຼະ. ອໍ ບໍ່ຢາກໃຫ້ບິນ ໃຫ້ບິນຈະບໍ່ໄດ້ມີຂົນເນາະ. ເອົ້າ ບໍ່ໄດ້ມີຂົນ ມີປີກ ຈະບໍ່ມີຂົນຫັ້ນນະ. ເຂົາເວົ້າວ່າ ອັນນີ້ນະ ບໍ່ແມ່ນເຮລິຄອບເຕີເນາະ ແບບອີ່ຫຍັງ ເຂົາເວົ້າຫຍັງວະ ເຮລິຄອບເຕີມັນກໍໝູນດ້ວຍໃບພັດເນາະ. ມີເຄື່ອງບິນເດ້ ບ່າວຕົ້ນ. ຮະ? ມີເຄື່ອງບິນເດ້. ມີເຄື່ອງບິນ. ແມ່ນ. ເຄື່ອງບິນກັບເຮລິຄອບເຕີມັນເໝືອນກັນໃຊ່ໄໝ? ເໝືອນກັນ. ໂອ້ ເຄື່ອງບິນ ເອົາເນາະ. ມີເຄື່ອງບິນນະ. ນີ້ກໍຄືຄວາມຮູ້ສຶກຂອງບ່າວຍອດ ທຸກຄົນ ເພິ່ນວ່າໄດ້ແຕ່ໄດ້ເຫັນ ຄັນວ່າໃຫ້ເພິ່ນຂຶ້ນ ເພິ່ນກໍຊິບໍ່ກ້າຂຶ້ນດອກ ເພິ່ນວ່າເພິ່ນຢ້ານ ເພິ່ນວ່າເນາະ. ที่จะท่องเที่ยวชานชาลาหมายเลข 3 ไปทางสถานีกลางกรุงเทพอภิวัฒน์ กรุณายืนรอรถไฟที่ประตูหมายเลข 4-5. ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຊິອຳລາພາຈາກພີ່ຈາກນ້ອງໄປແລ້ວ. ນີ້ຄືສະໜາມບິນທີ່ບ່າວຕົ້ນສ້າງຄວາມຝັນໃຫ້ບ່າວຕົ້ນຄັ້ງແລກເນາະ, ສະໜາມບິນທີ່ພາບ່າວຕົ້ນຂຶ້ນສູ່ຊັ້ນບັນຍາກາດຄັ້ງແລກເນາະ, ສະໜາມບິນທີ່ພາບ່າວຕົ້ນຂຶ້ນທີ່ສູງຄັ້ງແລກ, ສະໜາມບິນທີ່ບ່າວຕົ້ນ ພາບ່າວຕົ້ນໄປເຖິງຈັງຫວັດນະຄອນພະນົມທາງອາກາດເປັນຄັ້ງແລກເນາະ. ນີ້ຄືສະໜາມບິນດອນເມືອງ. ສຳລັບຄລິບນີ້ເນາະທຸກຄົນ ບ່າວຕົ້ນຊິອຳລາພາຈາກພີ່ຈາກນ້ອງ. ຂອບບຸນຂອບຄຸນ FC ທຸກໆຄົນທີ່ເຂົ້າມາໃຫ້ກຳລັງໃຈ. ຂອບບຸນຂອບຄຸນປະເທດໄທ. ຂອບບຸນຂອບຄຸນຜືນແຜ່ນດິນໄທເນາະ. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.